ምነ እት አስመረ ለሀለ መርከዝ ተለፍዝዮን ኤረትርያ ሰላመትነ ቃዝረት ትብጽሐኩም ሓይሳም ወሓይሳት ዔፍየትነ። አዜ አክባር ትግሬት ለቀርብት ወክድ ታም ሀላ። አክባር ለሰዓት እለ ለቀድም እግልኩም ረመዳን መሐመድ ኑር ተይበነ። መታብዐት በኪተት ዲብ እተምኔ ዲብ እግል ዐዴኩም። ልኡክ ሕኩመት ኤረትርያ አስክ ሶማሊላንድ ሳፈረ። አስመረ ናይ መንጠቀት አፍሪቀ በርናምጅ ፍድይት ለጌምም እጅትማዕ ትትሐደር ህሌት። እምትሓን ማትሪክ ዮም እት ቀበት ዐድ ወካርጅ አንበታ። ዩኒሴፍ ሓለት አጀኒት ሶርያ ለትኬለመት ክምሰል ህሌት ወደሐት። እት ዶሚኒክ ሓለት ጀሀር ትትርኤ ህሌት። እት ሆላንድ ህጁም እርሃብ ገብአ። እብ ወዚር ካርጅየት ኤረትርያ ሰይድ ዑስማን ሳልሕ ወጌምያይ ርኢስ ሰይድ የማነ ገብረአብ ለትመረሐ ውቁል ልኡክ ሕኩመት ኤረትርያ፣ ክም አተላላይ ናይላ ሰላም ወመቅርሕ መንጠቀትነ እግል ዐብዮት ለገብእ ለሀለ ጅህድ፣ እት ሀርጌሰ ሶማሊላንድ ዝያረት ሽቅል ወደ ሀላ። ርኢስ ሙሳ ቢሂ ዐብዲ እግል ውቁል ልኡክ ኤረትርያ እት መክተቡ እንደ ትከበተዩ ለመባደረት ኤረትርያ ሐመዳ። ርኢስ ዐብዲ እብ ተውሳክ እብ ክሱስ ሓድር ተየልል ሶማሊላንድ ወመባጥር በህለት መባጥር እት ለትፈናተ ቅደይ እግል ልኡክ ኤረትርያ ተውዴሕ ሀባ። ሀደፍላ ናይ ሰልፍ ላተ ዝያረት ልኡክ ኤረትርያ እት ሀርጌሳ ምስል ሶማሊላንድ ዕላቀት እግል አሰሶት ሰላም መንጠቀትነ ህዬ እግል አደቀቦት ክምሰልቱመ ትወደሐ። ልኡክ ኤረትርያ ዮም 18 ማርስ መዲነት ሀርጌሳ ምን ለተውሐር ለጸንሐን ሰለስ አምዕል ህዬ ምስል ለትፈናተው ሰብ ሰልጠት ሶማሊላንድ እት አደቀቦት ዕላቀት ለትረከዘ ህድግ እግል ሊደው ክምሰልቱ ምነ አካን ለበጽሐተነ ሐብሬ ተፍህም። ናይ ሖል እጅትማዕ መመቅርሐት በርናምጅ ፍድይት ድወል መንጠቀት ምፍጋር ጸሓይ ወግብለት አፍሪቀ ዮም 18 ማርስ እት መዲነት አስመረ ሆቴል አስመረ ፓላስ ትከሰተ። እትሊ አስክ ዮም 20 ማርስ ለልተላሌ እጅትማዕ ምን 20 ድወል መንጠቀት ምፍጋር ጸሓይ ወግብለት አፍሪቀ ለትወከሉ መመቅርሐት በርናምጅ ፍድይት ክምሰልሁመ ወካይል ለትፈናተየ እድንያይ መነዘማት ወመአሰሳት ሕፍዝ ሻርኮ እቱ ህለው። ወዚረት ዓፍየት አሚነ ኑር ሕሴን እተ አስመዐተ ከሊመት፣ አህምየት በርናምጅ ፍድይት እት አድመኖት ዓፍየት ሐቆለ ሸርሐት፣ ፈዓልየት ናይለ በርናምጅ እግል አከዶት እምበላ ለህሌት ገለድ ስያሰት ወእድንያይ መትዓዋን፣ እግለ በርናምጅ ለአሰርግሎ ጀሀት እብ ትሉሉይ ጌማም እግል ሊደው ትላኬት። ወዚረት አሚና እንደ አትሌት ኤረትርያ ከደማት ፍድይት እግል አዕበዮት ወዓፍየት መዋጥኒን እግል አድመኖት እተ ሐልፈ ሰኖታት ሕርየት በርናምጅ ዐባዪ ክምሰል ሰርገለት ወክም ፍግሪት ህዬ ከደማት ፍድይት እብ ደረጀት ወጠን 99 ምእታይት ባጽሕ ክምሰል ህላመ ህዬ ወደሐት። ወካይል መካትብ እድንያይ መነዘመት ዓፍየት ወመአሰሰት መነዘመት መጅልስ ቅራን እት ኤረትርያመ ሸርሕ ለአሰምዖ እት ህለው፣ እተ መናሰበት ለመክሰቲ መመቅርሐይት መአሰሰት መነዘመት መጅልስ ቅራን እት ኤረትርያ ሚስ ሱዛን ንጎንጊ፣ ፍድይት ምን ጽባብሐ ሕማማት እግል ዳፍዖት ለገብእ በሰር ዓፍየት ክምሰልቱ ሸርሕ፣ ብዝሐ ለብን ድወል ለሻርከ እቱ ህድግ እግል ልትነዝም ወተጃርብ እግል ልትበዳደለ እትፋቅየት ክምሰል ወደያም ህይ አትፋቀደት። እት ኤረትርያ እት ሰነት 1995 ምን 10 ምእታይት ለሐልፍ ለይዐለ ከደማት ፍድይት፣ እትሊ ወክድ እሊ 99 ምእታይት ባጽሕ ክምሰል ህለ እት ልሸረሕ፣ 19 ኖዕ ፍድይት ክምሰል ልትሀየብ ህዬ ልትአመር። ናይ ሰነት 2019 ናይ ካልአይት ደረጀት እምትሓን በህለት ማትሪክ ዮም 18 ማርስ እት ቀበት ዐድ ክምሰልሁመ እት እድንያይ መዳርስ ወጃልያት ኤረትርያ እት ርያድ ወጅደ ስዑድያ ልትሀየብ ሀለ። አሳስ ሐብሬ መርከዝ እምትሓን መሐድ ወጠኒ መአሰሰት ተዕሊም ውቁል ደረሳ ዋርሳይ ይካሎ ሳዋ፣ እት አቃሊም ለልትረከቦ ደረሳ መዳርስ ፈንየት እተ ደርሶ እቱ መዳርስ፣ እት አቅሊም ምግብ ለልትረከቦ ደረሳ ዕሉም ፈንየት ወኩልያት ተድሪስ አስመረ እት ሐረት ኤክስቦ፣ ኩሎም ደረሰ ናይ አምሱይ ወእብ ድግማ ለለምትሕኖ መምትሕነት ህዬ እት ኤክስቦ ለአምትሕኖ ህለው። ለእምትሓን እት 13 ጅንስ ለልትሀየብ እት ገብእ፣ እንግሊዝ ወሕሳብ እግል ኩሉ እብ ሕበር ለልትሀየብ ቱ። ሸዐብ ምዴርየት ሰረጀቀ እንቡት ለሀላ ወዝዖት አራዲ ጤሰ ሽሩጣቱ እንደ አትመመ እግል ልተላሌ ምስል አንፋር መጅልስ አቅሊም ምግብ እተ ወደው ህድግ ትላከው። እተ ዮም 17 ማርስ ምስል ስካን አርበዕ እዳረት ደዋይሕ ምዴርየት ሰረጀቀ ለጋ እጅትማዕ አንፋር መጅልስ ፍግሪት ናይላ መጅልስ አቅሊም እት ዮም 30 ጃንዋሪ ለወደዩ እብ 18 ርቱብ እጅትምዑ ለከስስ ተውድሕ ሀበው። እተ ምዴርየት እብ ዓመት እት እምባደሮዬ ፍንቱይ ልሰርገል ለሀለ በራምጃት ወዝዖት ጤሰ እግል ልሻፈግ ጠልበው። እላ ቀድየት እበ ከስስ ምነ ፈሬዕ አራዲ አቅሊም ምግብ ለትረከበት ሐብሬ ዐዶታት እምበደርሆ፣ ዐድ ጅን፣ ወኪ፣ ደቂ ሰብ፣ ኳንዴባ፣ ዑና ናላይ፣ ምድሪ ወዛውል እት ወቅት ቅሩብ አራዲ ጤሳ እግል ልትወዘዕ እተን በርናምጅ ክምሰል ሀላ ተአመረ። እት መዲነት ግንዳፋ ምን ናይለ እት ተጃረት ሰናዐት ወተዕዲን ለከድመ መዋጥኒን እግል ወቅሎት ለአማመ መሓደራት ተህየበ። እት እዳረት አቅሊም ቅብለት በሐር ቀያሕ ሙዲር ዓም ቅስም ሰናዐት ወተዕዲን አሰይድ ተወልደ ብርሃን ዘርኦም፣ እት አዋጅ 34/1993፣ ክምሰልሁመ እት አዋጅ ዕልብ 128/2002 ዝኩር ለህለ ዓም ሩከስ ተጃረት፣ ሂበት ሩከስ ጀዲድ፣ ሸጢብ ወተስጂል ለከስስ ቀዋኒን እበ ከስስ ተውዴሕ ሐቆ ለሀበ፣ አስክ ሰነት 2013 ሩከሱ ለኢአጀደደው ዘማይን ከብተ ክምሰል አለቦም ህዬ ሐበረ። መስኡለት ፈርዕ ተጃረት እት አቅሊም አሰይደ መስዑደ ሐመድ እብ ተረተ፣ አህምየት ወመሳልሕ ደራይብ ሕኩመት እት ሸርሕ ዋጅቦም እት ወክዱ እግል ልድፍዖ አትፋቀደት። መስኡል ፈርዕ ሰናዐት አሰይድ ዳዊት እምባዬ ህዬ፣ በቃዐት ወነዳፈቱ ለተአከደ በዳይዕ እት ዕዳጋታት እግል ልትከሬ መስኡልየት ናይ ክል መዋጥን ክምሰልተ ሐበረ። ለእብ ምራድ ኖስ ለገብእ መትበረዖት ደም እግል ረሸዶት ለገብእ አትፋዝዖት እት መዲነት መንደፈራ ለትትሐመድ ፍገሪት ትትረከብ ምኑ ክምሰል ህሌት እት ባንከት ደም ኤረትርያ መስኡል ከደማት መትበረዖት ደም እብ ምራድ ኖስ አሰይድ መሓሪ አብርሃ ሸርሐ። እግል ፍገሪት ናይላ ምን ዮም 11 እስክ 15 ማርስ እት መዳርስ መዲነት መንደፈራ ለገአት ፊራሮ አከቦት ደም ለሸርሐ አሰይድ መሓሪ፣ ደረሰ ካልአይት ደረጀት ክምሰልሁመ ተእሂል ነስኦ ለህለው ሴድየት ነርስ ምራድ ኖሶም እብ ጀምዕ 492 ዩኒት ክምሰል ትበረዐው ወደሐ። መጥመጦርላ እግል ሐምስ አምዕል ለገብአ ፊራሮ መትበረዖት ደም ባንከት ደም ኤረትርያ ወመሕበር መትበረዖት ደም እብ ምራድ ኖስ አቅሊም ግብለት አትፋዝዖት ክምሰል ወደውመ ወኪል ኤሪና ምነ ባካት ሐበረ። ዮም 18 ማርስ ለአተላሌት ራብዓይት መርሐለት ጅግረ ሻምፒዮን አፍሪቃ ሰነት 2018፣ እት ጽርግያ ናይ ሸባባት ጅግረ ፈሪቅ ወጠን ኤረትርያ ኦሮት ሐቴ ደሀብ ለልትረከብ እቱ አርበዕ መዳልየት ሰርጋ። ሻባት አዋልድ አንሳት እተ ወደያሁ ጅግረ መትባድረት ዐጀላት ደናይት ጸጋይ ወለይት ዮርዳኖስ ርእሶም ህዬ ከሳልሰይት እንደ ፈግረያ መዳልየት ደሀብ ወፍደት ነሰያ። እት ናይ ውላድ ተዕቢን ህዬ መጃግረተ ፈሪቅ ወጠን ኤረትርያ ዩኤል አስመሮም ካልኣይ፣ ዮሐንስ ገብረ ህይወት ህዬ ሳልሳይ እንደ ገአው ተዐወተው። እብ አሳስ እሊ አስክ እለ እበ ገብአ ጅግረ ፈሪቅ አቶብያ እብ 17 መዳልየት ደሀብ አወላይ ፈግር ዲብ ሀላ፣ ኤረትርያም እብ ሰለስ መዳልየት ደሀብ ካልኣይ፣ ፈሪቅ ርዋንዳ እብ ክልኤ መዳልየት ሳልሳይ፣ ፈሪቅ ግብለት አፍሪቀ ህዬ እብ ሐቴ መዳልየት ደሀብ ራብዓይ ደረጀት እንደ ፈግረው እግላ ፈጅር ለገብእ ጅግረ ለአኑክ ህለው። እተ ፈጅር ለገብእ ጅግረ አርበዕ መዳልየት ደሀብ እግል ንስአት ሱሙያም መጃግረት ኤረትርያ ወግብለት አፍሪቀ ለልትረከቦ ቶም መጃግረት ዐጀላት እግል ልሻርኮ ቱ። እሉ ታብዕ ጸንሐኩም አክባር ቀበት ዐድ ቱ፣ ሐቆ ለመትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሖ። እት ሱርያ፣ እት ሰነት 2018 እት ቀበት ሰቡዕ ሰነት ለበዝሐው አጀኒት ክምሰል ትቀተለው፣ መአሰሰት አጀኒት መነዘመት መጅልስ ቅራን በህለት ዩኒሴፍ አተመረት። እብ አሳስ ለሐብሬ፣ እትለ ሰነት እብ ሑዱ 1100 ጅናህ ክምሰል ትቀተለው፣ እሊ ህዬ ሐቆ ሰነት 2011 ለዐበ ዕልብ ክምሰልቱመ ሸርሐት። ለበዝሐ ወረይ ላገው እት ፍንጌ ዴሽ ሕኩመት ወሐሽም ሙሰላሕ እበ ገብእ ለዐለ ሐርብ እት ገብእ፣ ገሌ ህዬ እት ዐድ መትአታታይ ለወደየ ድወል እበ አጅረያሁ ህጁማት ክምሰልቱ ለተቅሪር ለሐብር። እት ሱርያ ሳምናይ ሰነቱ ድውር ለሀላ ነዓር ሐድ ሰር ሚልዮን ነፈር ክምሰል ትቀተለው እቱ፣ ወመላይን ለልትዐለበ ክምሰል ሸዕትረው ልሸረሕ እት ሀላ፣ እት ብንየት ተሕትየት ህዬ ናይ ቢልዮናት ዶላራት ከሳረት ክምሰል ጅሬት ልትአመር። እት ጀምሁርየት ዶሚኒካ እት ቀበት 30 ሰነት ለትኬለመት ብቅወት ጀሀር ክምሰል ትከለቀ ተቃሪር ናይለ ዐድ ሐበረው። እትላ ሰነት ቅያስ ዝላም ምነ ሐልፈተ ስኒን በህለት እበ ዝያድ 5 ምእታይት ክምሰል ነቅሰት ለሐበረው ተቃሪር፣ እብ ሰበቡ ህዬ አማት ረአስ ምን ሐ ክምሰል ሞተየ ወደሐው። እተ ተሉ ክልኦት ወርሕመ ዝላም ካፍየት ምን ኢዘልም፣ እተይ ሐርስ ክምሰል ለሀጎገ፣ ምን ሐርስ እሊ ህዬ አልሀሽ ክምሰል ልትከለቅ ምኤምረት ሐርስ አፍሀመው። ተቅይር ሓለት ጀው እበ ደረጀት ዐለም መደረት ዐቢ ሰበብ ክምሰል ሀላ ልትአመር። ናይ ደንጎበ ከበር፣ ዮም 18 ማርስ እት ሆላንድ መዲነት ኡትረክት እበ ጀረ ህጁም ስላሕ ከፊፍ እብ ሑዱ ሰለስ ነፈር ክምሰል ትቀተለው ወብዝሓም ክምሰል ተሓከረው ልሸርሕ ሀላ። ሀደፍ ናይለ ህጁም ምንመ ኢትሸርሐ፣ መዋዲት እርሃብ እግል ልግባእ ክምሰል ቀድር ሰብ ሰልጠት ሆላንድ ወግም ሃይባም ህለው። እስክ እለ ህዬ መስኡልየት ናይለ ህጁም ለነስአት ጀህት ይህሌት። ሕኩመት ሆላንድ ሐቆለ ህጁም እት ዐባይ መአሰሳት ዓቅቢት ትርድት እግል ትግባእ አዋምር ክምሰል ሀበት፣ ዲብ ልትአመር ለገብአ ለህለ እርሃብ እግል ጋብሆት ክምሰልቱም ህዬ ተአከደት። ቀደም ሰለስ አምዕል እት ኒውዚላንድ እበ ጀረ ህጁም እርሃቢ እብ ሑዱ ሕምስ ነፈር ክምሰል ትቀተለው ልትፈቀድ። ከሐይሳም ወሐይሳት ዔፈትነ እግለ ለሰዓት ለለዳለ አክባር ትግሬ እሊ ሉታበ ጸንሐኩም ቱ። ምስለ ተለ በርናምጃትና ወቅት በኪት ተምነ እግልኩም።